ສະຫວັດດີຄັບຜົມ ສະບາຍດີ ສະຫວັດດີຄັບຜົມ. ວັນນີ້ກໍມາພົບມາພໍ້ກັບຊ່ອງບ່າວເສີ Channel ຄືເກົ່າພີ່ນ້ອງ. ມາພີ່ນ້ອງ ນີ້ບ່າວເສີຊິພາພີ່ນ້ອງກິນເຂົ້າ ກິນເຂົ້າທ່ຽງພີ່ນ້ອງ. ສົ້ມຕຳພີ່ນ້ອງ ມື້ນີ້ປາທູພີ່ນ້ອງເອີຍ. ນີ້ ນີ້ຜັກກັບກັບຜັກຄັນຈອງພີ່ນ້ອງ. ນີ້ ຄັນຈອງກໍແກ່ແລ້ວພີ່ນ້ອງເອີຍ. ຈະເອົາຍອດມັນກໍຢ້ານມັນບໍ່ເກີດ ຢ້ານມັນຕາຍ ເຮົາກໍເລີຍເອົາໃບມັນ. ແຊບ. ມື້ນີ້ສົ້ມຕຳ ເມຍເປັນຄົນຕຳ ເມຍເປັນຄົນຕຳໃຫ້ກິນພີ່ນ້ອງເອີຍ. ເນາະ ແຊບໆເອີຍ. ຜັກກະຈອງ ບອກເລີຍ ຜັກກະຈອງຂ້ອຍ. ກິນແຕ່ສົ້ມຕຳ ສົ້ມຕຳພີ່ນ້ອງເອີຍ ເລືອດກະຈາງໝົດແຫຼະພີ່ນ້ອງ. ເບິ່ງເວລາຍຸງກັດອະ ເບິ່ງໂລດເລືອດ ບໍ່ມີຮອດເລືອດອອກ. ເວລາຍຸງມັນກິນ ເບິ່ງທ້ອງໄອ້ຍຸງ ມາເບິ່ງເລືອດໄອ້ຍຸງອະ ເລືອດມັນຈົນຈາງໝົດພີ່ນ້ອງເອີຍ. ເຮັດຈັ່ງໃດຊະພີ່ນ້ອງ ບໍ່ກິນຕຳບັກຫຸ່ງກໍຈັກຊິກິນຫຍັງ. ເລີກງານມາກໍ ເວລາມັນກໍຈໍຈັນພີ່ນ້ອງເອີຍ ຊິເຮັດຢູ່ເຮັດກິນກໍເຮັດບໍ່ໄດ້ ເວລາມັນກໍ ງ່າຍໆກໍຄືຕຳບັກຫຸ່ງ ກໍຢ່າເພິ່ງເບື່ອກັນ ຢ່າເພິ່ງໜ່າຍກັນ. ມັນບໍ່ຄືໄດ້ພີ່ນ້ອງ ຂຶ້ນມາໄດ້ເຮັດກິນໂລດ ໄດ້ເຮັດໂລດ ໄດ້ກິນໂລດ. ນີ້ ສະບາຍ ມີບັກຫຸ່ງໃນຕູ້ ຊື້ບັກຫຸ່ງໄວ້ ບັກຫຸ່ງມັນບໍ່ໄດ້ຍາກເດ້ພີ່ນ້ອງ ປອກເປືອກ ຕຳພິກ ເອົາປາແດກແປ້ງນົວໃສ່ ຄືຈົບພີ່ນ້ອງ. ໂດຍບໍ່ຕ້ອງວ່າ ນັ່ງຕົ້ມນອກຕົ້ມນ້ຳ. ເພື່ອນ້ຳມັນເດືອດ ກໍໝົດເວລາແລ້ວ. ມັກບໍ່ມັກກໍກົດໄລ ກົດແຊ ກົດຕິດຕາມ. ເວົ້າຫຼາຍໂພດ ລືມກິນປາທູ. ຄືການກິນປາທູອະ ຕ້ອງກິນແຕ່ຫົວ ຫົວກັບພຸງມັນແຊບ. ຕະກີ້ພີ່ນ້ອງເອີຍ ຕະກີ້ນະ FC ຖາມ ພີ່ນ້ອງຖາມ ທຸກຜູ້ທຸກຄົນວ່າ ບ່າວເສີດຢູ່ແຖວໃດ ເຮັດງານແຖວໃດ ຢູ່ຈັງຫວັດຫຍັງ ອຳເພີຫຍັງ? ບ່າວເສີດບອກບໍ່ຖືກ. ຂະໜາດທຸກວັນນີ້ກໍບ່າວເສີດກໍຍັງບອກບໍ່ຖືກເລີຍ ເພາະວ່າບ່າວເສີດອ່ານໜັງສືບໍ່ອອກ. ຈັ່ງໃດກໍຝາກກົດໄລກົດແຊໃຫ້ເດີພີ່ນ້ອງ ເປັນກຳລັງໃຈໃຫ້ບ່າວເສີດ Channel ເດີພີ່ນ້ອງເດີ ແລ້ວກໍໃຫ້ຂ້າມໂຄສະນາພີ່ນ້ອງເນາະ. ຜິດພາດແລ້ວກໍກົດກະດິ່ງແຈ້ງເຕືອນ ກໍ Subscribe ພີ່ນ້ອງ. ແກ່ໝົດເລີຍ. ນີ້ແຫຼະພີ່ນ້ອງເອີຍ ຊີວິດແຮງງານລາວ ກິນຈັ່ງໃດກໍໄດ້ພີ່ນ້ອງ ບໍ່ຕ້ອງຄິດມາກ ບໍ່ຕ້ອງ ມາສູ້ຊີວິດຢູ່ຝັ່ງໄທ ປະເທດໄທ ບ້ານເພິ່ນເມືອງເພິ່ນ ກິນຫຍັງກໍໄດ້ ເຮົາບໍ່ຕ້ອງຄິດມາກ ແບບວ່າກິນແບບຂອງຫຼູຫຼາ ກິນຂອງແບບ ອັນນັ້ນນະ ວ່າທີຫຼັງ ເຮົາມີເງິນກ່ອນ ເກັບເງິນໄດ້ກ່ອນ ເຮົາຈັ່ງກິນຂອງຫຼູຫຼາ. ແກ່ໝົດເລີຍ ກະຈອງອ່ະ ຍຸງກໍໄດ້ເນາະ. ເອົາ ໂອເຄພີ່ນ້ອງ ສຳລັບຄລິບນີ້ກໍ ບ່າວເສີດກໍຂໍລາພີ່ລານ້ອງໄປກ່ອນພີ່ນ້ອງ ບ່າວເສີດກໍຈະໄປແລ້ວພີ່ນ້ອງເອີຍ. ຝາກກົດໄລ ກົດແຊ ກົດຕິດຕາມ ໂອເຄຄັບຜົມ.